ཨོ་ལགས་སོ། ཆོས་སྦྱིན་སྡེ་ཚན་ནང་བཞུགས་མི་མཆེད་གྲོགས་ལྷན་རྒྱས་ཡོངས་ལུ་སྐུ་གཟུགས་བཟང་བཀྲ་ཤིས་བདེ་ལེགས་ཟེར་ཞུ་དོ། ད་དྲོ་པ་ལས་ཚར་རེ་སྐུ་གཟུགས་བཟང་ཟེར་ཞུ་དོ་སྨོ། དེ་འབདཝ་ད་ང་བཅས་ཡར་ལུ་ཐུགས་ལུ་མནོ་སྟེ་འོང་། ད་ཏེ་ཁ་ཙ་དང་ད་རིས་བཟུམ་ཅིག་འབད་རུང་དེ་སྦེ་ཞུ་དགོཔ་ཅིག་མིན་ནུག་མནོ། ཨ་ནི་ང་བཅས་ར་མནོ་བསམ་ཐུགས་བཞེད་ལེགས་ཤོམ་སྦེ་གནང་དགོ་པས། ད་ང་བཅས་རའི་མི་ཚེ་འདི་རིང་མིའི་དབང་དུ་བཏང་བ་ཅིན་ཏེ་ད་རེས་ནངས་པ་རུང་ལོ་བརྒྱ་ལྷགཔ་སྦེ་བཞུགས་མི་འདུག། ཏེ་ཐུང་མིའི་དབང་དུ་བཏང་བ་ཅིན་ཆུང་ཀུ་ཁ་ལས་ཤི་མྱོང་མེད་སྨོ། དར་ལ་བབས་ཏེ་ཤི་མྱོང་མེད། ཏེ་ངོ་མ་གི་ར་དབང་དུ་བཏང་བ་ཅིན་ང་ལོག་ཅི་ར་ཞུ་དོ་བཟུམ་སྦེ་སྐྱེ་ནི་འདི་ག་གིས་ཤེས། ཤི་ནི་འདི་ག་གིས་མི་ཤེས། ད་ཨ་ནི་བཟུམ་འབདཝ་ད་ང་བཅས་ར་ཁ་ཙ་མི་ཕྱད་ངོ་མ་སྦེ་ཕྱད་མ་ཚུགས་ས་ཅིག་རུང་ཏེ་བློ་གི་སྒོ་ལས་སྦེ་ང་ཏེ་ད་རེས་བར་ཆད་མེད་པར་ལོག་ཕྱད་ཚུགས་མི་འདི་གནམ་མེད་ས་མེད་ཀྱི་ང་བཅས་སྐལ་བ་བཟང་ཤོས་ཨིན། ཏེ་ཨ་ནི་འབད་ནི་འདི་ཏེ་སྐུ་གཟུགས་བཟང་ཟེར་སྨོ། ཏེ་ང་བཅས་ར་བཀྲ་ཤིས་བདེ་ལེགས་ཏེ། ད་ག་ཅི་སྨོ་ཟེར་བ་ཅིན་ང་བཅས་ར་ཕར་སློབ་དཔོན་ཀླུ་སྒྲུབ་ཀྱིས་བཤེས་སྤྲིང་ནང་ལུ་གསུངས་ཡོད། ཏེ་བཤེས་སྤྲིང་ནང་ཧེ་མ་ཕུལ་བ་ཅིན་ར་ཟེར་ད་ཕུལ་ཡོད་པ་ཅིན། དབུགས་རྔུབ་དབུགས་དབྱུང་གཉིད་ཀྱིས་ལོག་པ་ལས། ཟས་སྐོམ་གང་ལ་བརྟེན་ནི་ངོ་མཚར་ཆེ། ཟེར་གསུངས་ཡོད། ང་བཅས་ར་མི་ཚེ་འདི་བུང་ནང་ལས་ཕར་ཁ་ཕར་བལྟ་བཏང་ཚུར་བསྡུ་མ་ཚུགས་པ་ཅིན་ཏེ་བུང་ཐོནམ་མས་པ་སྨོ། ད་ཨ་ནི་དབུགས་ཕར་བཏང་ཚུར་རྔུབ་ནི་འདི་ངོ་མཚར་ཆེ། ད་ཕྱི་རུ་མར་ཞག་ཉལ་ཞིནམ་ལས་ཡར་ལོང་ནི་ཡོད་མི་འདི་ངོ་མཚར་ཆེ་ཟེར་གསུངས་ཡོད། ད་ཨ་ནི་ང་བཅས་ཁ་ཙ་ང་གིས་ཆོས་བཤད་བཤདཔ་སྦེ་ད་ག་ར་ཉན་དོ་མིན་དོ་འདི་མི་ཤེས་ད། ད་ཁྱེད་ལ་ལུ་ཅིག་གིས་འདི་ཉན། དོ་རུང་ད་རེས་ལོག་ཕྱད་ནི་ཡོད་མི་འདི་ང་བཅས་བསོད་ནམས་སྦོམ། མི་ཚེ་རིང་ཤོས་ཡོད་དེ་ཟེར་བའི་ང་བཅས་ཕྱི་མི་སྦེ་ལོ་རྒྱུས་ཉན་ཏེ་དེ་ལས་ཚེ་རིངམོ་སྦེ་སྡོད་མི་འདི་དགའ་ཤོས་སྦེ་བརྩི་དོ་བ། རང་གཞན་གཉིས་ལུ་ཕན་པའི་གི་དམ་པའི་ཆོས་ཉན་ནི་གི་གོ་སྐབས་ཁ་ཙ་ཡང་ཐོབ། ད་རེས་ཡང་ཐོབ་མི་འདི་ཏེ་གནམ་མེད་ས་མེད་ང་བཅས་གཞན་དང་མ་འདྲ་བའི་བསོད་ནམས་སྦོམ་བསགས་བསགས་པའི་གི་འབྲས་བུ་ཨིན། དེ་འབདཝ་ད་ཆོས་འདི་ཉན་ནི་འདི་བ་འདི་དེ་ལས་ང་བཅས་ར་ཉམས་སུ་ལེན་ནི་འདི་གལ་ཆེ་བ་དང་དང་པ་ར་ཉན་ནི་འདི་གལ་ཆེ། ད་དེ་ལས་འདི་སེམས་ཁར་བཞག་ནི་གལ་ཆེ། དེ་ལས་འདི་ཉམས་སུ་ལེན་ཞིནམ་ལས་ཨ་ནི་གི་དོན་དག་འདི་ང་བཅས་ར་གིས་སྒྲུབ་ཚུགསཔ་འབད་ནི་འདི་གལ་ཆེ། སྒྲུབ་མ་ཚུགས་པའི་གི་དོན་དག་ཅིག་སངས་རྒྱས་ཀྱིས་གསུང་ར་མི་གསུང་། ང་བཅས་ར་གིས་སྒྲུབ་ཚུགས་པའི་གི་དོན་དག་ཅིག་གསུང་ནི། དེ་འབདཝ་ད་སངས་རྒྱས་ཀྱིས་གསུང་ཟེརཝ་ད་ང་ལོག་ཅི་ར་ཞུ་དོ། ཆོས་ཟེར་མི་འདི་སངས་རྒྱས་ཀྱིས་ཁོ་ར་གིས་བཟོ་བཟོཝ་ཆོས་རྩ་ལས་མེན། དངོས་པོའི་གནས་ཚུལ་དང་མཐུན་པ་ཨིན། མི་བཏུབ་ཟེར་མི་འདི་ག་ཅི་སྦེ་མ་བཏུབ་ཨིན་ན་ང་བཅས་ར་གིས་ཤེས་དགོ་པ། དེ་ལས་ང་བཅས་ར་སངས་རྒྱས་ཀྱིས་མི་དགེ་བ་བཅུ་སྤང་དགོཔ་གསུངས་མི་ཁ་ཐུག་ལུ་མི་བསད་མི་བཏུབ་ཟེར། སེམས་ཅན་བསད་མི་བཏུབ་ཟེར་ཁ་ཐུག་ལུ་ཏེ་སངས་རྒྱས་ཀྱིས་དོན་དག་སྦེ་གསུངས་གསུངསམ་ཨིན་མས་ག་ག་ཅི་ཨིན་ན། ཏེ་ང་བཅས་ར་གིས་བལྟ་བ་ཅིན་ད་ཨ་ནི་སངས་རྒྱས་ཀྱིས་གསུངས་མི་གི་དོན་དག་འདི་སངས་རྒྱས་ཀྱི་དོན་དག་ག་ནི་མེད། ཁོ་རའི་དོན་སྒྲུབ་ནི་གི་ཆེད་དུ་ག་ནི་མེད། ང་བཅས་ར་སེམས་ཅན་ཡོངས་ལུ་ཕན་པའི་གི་དོན་དག་ཨིན། དེ་བཟུམ་ཨརཝ་རྐྱབ་མི་བཏུབ་ཟེར་གསུངས་མི་གི་ཁ་ཐུག་ལུ་དེ་ནང་ལུ་སངས་རྒྱས་ཀྱི་དོན་དག་འདུག་ག་མིན་འདུག། འདོད་པས་ལོག་པར་གཡེམ་མི་བཏུབ། མི་ཚངས་པ་སྤྱོད་མི་བཏུབ་ཟེར་བའི་ཁ་ཐུག་ལུ་ད་དེ་ནང་ལུ་ཡང་སངས་རྒྱས་ཀྱི་དེ་ལས་ཐུགས་ཀྱི་འདོད་པ་སྒྲུབ་ནི་འདུག་ག་མིན་འདུག། ད་ཨ་ནི་བཟུམ་འབདཝ་ད་ང་བཅས་ཆ་ཁྱབ་ཀྱིས་ཏེ་ཆོས་ཉན་ནི་གི་གོ་སྐབས་ཐོབ། ཆོས་ཉམས་སུ་ལེན་ནི་གི་གོ་སྐབས་ཐོབ་མི་འདི་ཏེ་ཅིག་དང་པ་ར་སྐལ་བ་བཟང་ཤོས་ཅིག་ཨིན། ད་ཨ་ནི་འབད་ནི་སྐུ་གཟུགས་བཟང་ཟེར་ཞུ་བའི་རྒྱུ་མཚན་ཅིག་ཨིན་ཟེར་ཞུ་དོ། ད་དེ་ལས་ད་ཁ་ཙ་གི་ཚོགས་ཐུན་བཟུམ་ཅིག་ནང་འབད་བ་ཅིན་ང་བཅས་ད་གནས་སྒོ་གདམ་ཁ་རྐྱབ་ཐངས་གཉིས་དང་སྐྱེ་བ་ལེན་ཐངས་ག་དེ་སྦེ་ལེན་དགོཔ་ཨིན་ན་གི་སྐོར་ལས། ད་ལོག་ཅི་ལོག་ཅི་ར་ཞུ་དོ་བཟུམ་ང་བཅས་ད་ཡུལ་ལམ་དྲུག་ཆགས་ནི་འདུག་སྨོ། ཡུལ་སྐྱབས་མེད་པའི་གི་ལམ་དྲུག། ད་ཨ་ནི་འབདཝ་ད་ང་བཅས་ཆོས་ཀྱི་འཕྲོ་ཅིག་མཐུད་དགོ་པ་ཅིན་ང་བཅས་ཨིན་ཅི་མིན་ཅི་ར་མི་ལུས་ཅིག་ཐོབ་ར་ཐོབ་དགོ། དེ་བཞིན་བསོད་ནམས་འདི་མི་བ་ཧྲ་ཆེ་ཟེར་སླབ་ཨིན་སྨོ། དེ་འབདཝ་ད་ཁོང་གིས་འདི་འདོད་ཡོན་གྱི་བསོད་ནམས་འདི་མ་གཏོགས་ཏེ་སྐྱེ་བ་དང་ཚེ་རབས་ཐམས་ཅད་ཀྱི་ཏེ་བདེ་བ་སྒྲུབ་ནི་གི་བསོད་ནམས་འདི་ཁོང་ལུ་སྦོམ་བསགས་བསགསཔ་མིན་ནུག་པ། ད་ཨ་ནི་འབད་ནི་འདི་གིས་ང་བཅས་མི་ཡི་ལུས་རྟེན་ཅིག་ཐོབ་ར་ཐོབ་དགོ། ད་ཨ་ནི་འབད་ནི་འདི་ཁ་ཙ་ཡུལ་ཧོནམ་གྱི་ལམ་འདི་བདའ་འགྱོ་བ་ཅིན་ཏེ་དེ་ལས་མི་ཡི་ལུས་རྟེན་ཐོབ་ནི་གི་ཏེ་ས་གོ་ནང་ཕར་ཚུད་འགྱོཝ་མས་པ་ད། ད་ད་རེས་བཟུམ་ཅིག་ཨིན་པ་ཅིན་དེ་ལས་ང་བཅས་ར་ལྷ་ཡི་ལུས་རྟེན་བཟུམ་ཅིག་ལེན་ནི་གི་རྟགས་མཚན་ལུ་ད་ཡུལ་དཀརཔོ་སྐྱབས་མེདཔ་ཅིག་ཆགས་འོངམ་ད་ལུ་ཏེ་ང་བཅས་ར་ཆ་ཁྱབ་ཀྱིས་ད་མི་ཡི་ལུས་རྟེན་ཐོབ་སྟེ་གི་སྦེ་ཆོས་སྒྲུབ་ནི་གི་ལམ་བདའ་ཚུད་མ་ཚུགས་ས་ཅིག་རུང་ཏེ་ལྷ་ཡི་ལམ་བདའ་ཚུད་སོང་ས་ཅིག་རུང་ཏེ་གནས་སྐབས་ཀྱི་བདེ་བ་འདུག་པ་སྨོ་གོ་ཤིག། ད་ཨ་ནི་འོད་ཀྱི་ལམ་དཀརཔོ་འདི་བདའ་འགྱོཝ་ད་ལུ་ག་ཅི་དང་ཕྱད་འོང་ཟེར་བ་ཅིན་ད་ང་བཅས་ར་གསེར་དང་དངུལ་དང་བཻ་ཌཱུརྱ་ལ་སོགས་པའི་གི་རིན་པོ་ཆེ་རྣམ་པ་སྣ་ཚོགས་ལས་གྲུབ་པའི་གི་དེ་ལས་གཞལ་ཡས་ཁང་ཟེར་བ་ཅིན་ཁྱིམ། ད་དེ་ལས་ཐོག་ཚད་ལེ་ཤ་ཡོད་མི་ཉམས་དགའ་ཏོག་ཏོ། ད་ཨ་ནི་བཟུམ་མཐོང་འོང་ནི་ཡོད་ཟེར་བ་ཨིན་མས། ཨ་ནི་མཐོང་བའི་སྐབས་ལུ་ད་ཨ་ནི་ནང་ཁོག་ནང་འཛུལ་སོང་པ་ཅིན་ད་ང་བཅས་ར་ལྷ་ཡི་ལུས་རྟེན་ལེནམ་ཨིན་མས། དེ་ལས་ང་བཅས་ར་ད་ཨ་ནི་འབད་ནི་འདི་གིས་ནཱ་ལས་མར་རིམ་པ་བཞིན་དུ་ང་བཅས་ར་གིས་ད་འོད་གསལ་འབད་བ་ཅིན་ཡི་དྭགས་ལུ་ཨིན་མས་ཟེར་དོ་བཟུམ། ད་ཨ་ནི་བཟུམ་མའི་འོད་དུད་ཁ་ལུ་འབད་བ་ཅིན་དམྱལ་བ་ལུ་ཨིན་མས་ཟེར་དོ་བཟུམ། ད་ཨ་ནི་ཚུ་ང་བཅས་ར་གིས་ཤེས་ཞིནམ་ལས་དེ་ལས་རིམ་པ་བཞིན་དུ་ད་འགྱོ་ཐངས་ཚུ་ཧ་གོ་དགོ་པས་ད། ད་ཨ་ནི་ཚུ་མ་གཞི་ང་བཅས་སྐྱེ་བ་ལེན་ཐངས་སྨོ་ད། ད་ཨ་ནི་བར་ན་ཀོ་ལས་དེ་ལས་ང་བཅས་ར་ཆ་ཁྱབ་ཀྱིས་ད་བར་དོ་ལུ་དོ་རུང་ང་བཅས་ར་གི་ཞིང་ཁམས་ལུ་འགྱོ་ནི་གི་མནོ་བསམ་འདི་སེམས་ལུ་དྲན། ད་དེ་ལུ་འགྱོ་ནི་གི་ཆེད་དུ་ལུ་ང་བཅས་ར་གིས་དེ་ལས་ཧེ་མ་ལས་འཕོཝ་ལ་སོགས་པ་སྦྱང་སྦྱངམ་འབད་བ་ཅིན་ད་ཨ་ནི་འཕོ་བ་འདི་ཚུ་ཡང་ཨ་ནི་སྐབས་ནང་གདམས་ངག་སྟོན་ནི་གི་དོ་རུང་འཕོ་བ་འགྱོ་ནི་གི་ཁྱད་ཆོས། དེ་མེན་ས་ཅི་རུང་དེ་ལས་ཞིང་ཁམས་ཡིད་ལ་བྱེད། ཞིང་ཁམས་དེ་ནང་བཞུགས་པའི་གི་སངས་རྒྱས་དེ་ལུ་དད་པ་མོས་གུས་རྩེ་གཅིག་ཏུ་བསྐྱེད། ཏེ་ཞིང་ཁམས་དེ་ནང་སྐྱེ་ནི་གི་དེ་ལས་ང་བཅས་ར་གིས་སྨོན་ལམ་ལོག་ཅི་ལོག་ཅི་བཏབ། ཞིང་ཁམས་དེ་ནང་སྐྱེ་ཚུགས་པའི་གི་ང་བཅས་ར་གིས་ད་ཚེ་རབས་ཧེ་མ་ལུ་དགེ་བའི་རྩ་བ་སྒྲུབ་སྒྲུབ། ད་ལྟོ་ཞིནམ་ད་དགེ་རྩ་སྒྲུབ་ཡོད་མི་ཨ་ནི་ཚུ་གིས་ང་ཞིང་ཁམས་དེ་ནང་སྐྱེ་ནི་གི་རྒྱུ་ལུ་འགྱོ་བཅུག་ཟེར་བའི་གི་དེ་ལས་དགེ་རྩ་བསྔོ། དེ་འབད་བ་ཅིན་ཏེ་ཞིང་ཁམས་ཚུ་ནང་ལུ་སྐྱེ་ཚུགསཔ་ཨིན་མས་པ་དེ་ལས། ད་ཨ་ནི་འབད་ནི་འདི་གིས་དེ་ལས་ང་བཅས་ར་དག་པ་མཁའ་སྤྱོད་ཀྱི་ཞིང་ཁམས་ལུ་ཏེ་འཕོ་བའི་གདམས་ངག། ད་ང་བཅས་ར་གཤིན་པོ་རང་གིས་ར་དེ་ལས་སྨོན་ལམ་བཟང་པོ་བཏབ་དགོཔ་འདི་གལ་ཆེ་བས་ད། ག་ཅི་སྨོ་ཟེར་བ་ཅིན་སྡུག་བསྔལ་མྱོང་མི་འདི་རང་ཨིན་མས། ཡང་རང་རོགས་ཀྱིས་མི་མཐོང་མས། ཏེ་རོགས་ཀྱིས་ཏེ་ད་ག་དེམ་ཅིག་ཤ་ཚ་སྟེ་གིས་སྦེ་དགེ་རྩ་འབད་མི་ཡོད་རུང་ཕན་ག་ཅི་གིས་ཐོགས་དོ་ག་ཤེས་ནི་ལཱ་ཁག་འདུག་སྨོ། ཏེ་ལ་ལུ་གིས་དགེ་རྩ་ལེགས་ཤོམ་འབད་ཚུགས་པའི་ལཱ་ཁག་ཡོད། ང་བཅས་ར་ད་ང་ཁ་ཙ་ཁ་ཉིནམ་ལས་མར་གསལ་ཞུ་དོ་བཟུམ་ར་ཨིན། ད་ཏེ་ད་ཡོད་མི་གི་མི་འདི་གིས་ཁྱད་པར་གནམ་མེད་ས་མེད་ཆགས་པས། ད་ཏེ་ད་ཡོད་མི་གི་དེ་ལས་ང་བཅས་ར་ཕམ་སྤུན་ཆ་བུ་གཞི་བཟའ་ཚང་ག་དེ་སྦེ་ར་ཡོད་དེ་འབད་ས་ཅི་རུང་ཏེ་དེ་ལས་ཁོང་གིས་རང་མཐོང་ནི་མེད་འདི་ག་ཅི་གིས་ཕན་ཐོགས་ག་ག་ཅི་གིས་ཕན་མ་ཐོགས་ག་མི་ཤེས་པས་སྨོ་ཤིག། ད་ཨ་ནི་འབདཝ་ད་རང་གིས་སྨོན་ལམ་བཏབ་དགོ། ད་ག་དེ་སྦེ་བཏབ་དགོཔ་སྨོ་ཟེར་བ་ཅིན་དོན་དག་ག་ར་བཅུད་ཚུ་བསྡུས་ཞིནམ་ལས་དེ་ལས་ང་བཅས་ར་ཆ་ཁྱབ་ཡ་ད་འབདན་ད་ང་བསྐལ་པ་གྲངས་ཀྱིས་མ་ཆོད་པའི་གི་ཧེ་མ་ལས་ར་དེ་ལས་ད་ལྟོ་ཚུན་ཚོད་ཀྱི་བར་ན་ཀོ་ལུ་ང་བཅས་ར་ད་འཁོར་བ་འདི་ནང་ལུ་འཁོར་བ་སྡུག་བསྔལ་གྱི་རྒྱ་མཚོ་འདི་ནང་ལུ་ལུས་ཏེ་གིས་སྦེ་སྡུག་བསྔལ་དཔག་ཏུ་མེདཔ་མྱོང་ཡོད་མི་འདི་ད་རང་གིས་རང་བལྟ་སྟེ་གིས་སྦེ་གནམ་མེད་ས་མེད་ཀྱི་དེ་ལས་སེམས་སྐྱོ་བའི་གི་གཞི་ངོ་མ་ཅིག་ཨིན་པས། ད་སྔ་མ་བསྐལ་པ་གྲངས་ཀྱིས་མ་ཆོད་པའི་གི་ཧེ་མ་ལུ་དེ་ལས་ང་བཅས་ར་འཁོར་བ་ནང་འཁྱམས་སྡོད་པའི་གི་གནས་སྐབས་ནང་ལུ་ད་རུང་བྱང་ཆུབ་ཀྱི་ལམ་ལུ་བརྩོན་མི་གི་སྐྱེས་བུ་དམ་པ་འདི་ཚུ་གིས་ཏེ་བྱང་ཆུབ་ཀྱི་ལམ་སྒྲུབ་སྟེ་གིས་སྦེ་ཏེ་སངས་རྒྱས་གྲངས་ཀྱིས་མ་ཆོདཔ་ཅིག་སངས་རྒྱས་བྱོན། ད་ཁོང་སངས་རྒྱས་བྱོན་མི་གི་ཤུལ་མ་ལུ་སེམས་ཅན་གྱི་འགྲོ་དོན་དཔག་ཏུ་མེད་པ་ཅིག་མཛད་དེ་གིས་སྦེ་ད་རུང་ཁོང་གིས་དེ་ལས་སེམས་ཅན་གྲངས་ཀྱིས་མ་ཆོདཔ་ཅིག་ཏེ་ཡང་དག་པའི་ལམ་ལུ་བཀོད། ཡང་སངས་རྒྱས་ཀྱི་གོ་འཕང་འདྲེན་ཚར་ཏེ་འབད་ས་ཅི་རུང་ང་བཟུམ་མའི་གི་སེམས་ཅན་ལས་ངན་པའི་གི་སེམས་ཅན་ད་ལྟོ་གི་བར་ན་ཀོ་ལུ་ཡང་དེ་ལས་འཁོར་བའི་སྡུག་བསྔལ་འདི་ནང་ལུ་སྡུག་བསྔལ་མྱོང་མྱོང་ས་སྐྱོ་བ་ག་ནི་སྐྱེ་ནི་མེད་པར་སངས་རྒྱས་ཀྱི་གོ་འཕང་ཐོབ་ནི་གི་མནོ་བསམ་ག་ནི་བཏང་ནི་མེད་པར་སྡོད་མི་འདི་ད་རང་གིས་རང་ལུ་བལྟ་སྟེ་གིས་སྦེ་ངོ་མ་བློ་འགྱོད་པའི་གི་གཞི་ཅིག་ཨིན་མས། ད་འབདན་ད་ང་འཁོར་བ་འདི་ནང་ལུ་ཆགས་ཞེན་སྐྱེ་སྡོད་ནི་གི་མནོ་བསམ་ཟེར་མི་འདི་དེ་ལས་རྩ་ལས་ར་མི་བཏང་། འདི་སྐྱོན་སྦོམ་ཤོས་ཅིག་སྦེ་ད་འབདན་ད་ང་གིས་མཐོང་ར་མཐོང་ཅི། ད་ཐེངས་ད་འབདན་འཁོར་བ་འདི་ནང་ལུ་ནཱ་ཐེངས་ང་སུན་ར། ད་ང་འཁོར་བ་འདི་ནང་ལས་ཐོན་འགྱོ་ནི་གི་འགྱོ་འཆར་ད་ནཱ་ཐེངས་རྐྱབ་རན་ཅི། ད་དེ་འབད་ནི་འདི་གིས་ང་ར་ད་ནུབ་ཕྱོགས་བདེ་བ་ཅན་གྱི་ཞིང་ཁམས་ནང་ལུ་སངས་རྒྱས་སྣང་བ་མཐའ་ཡས་ཀྱི་ཞབས་དྲུང་དུ་མེ་ཏོག་པདྨའི་གི་ནང་ན་ལས་འཛུལ་ཏེ་སྐྱེ་བ་འགྱོ་ནི་ཨིན་མནོ་བའི་གི་ཏེ་འདུན་པ་སྦོམ་བཏང་དགོ་པས། ད་འདི་ང་བཅས་ར་ག་ར་གིས་ར་ད་སངས་རྒྱས་འོད་དཔག་མེད་ལུ་གསོལཝ་བཏབ་ནི། བདེ་བ་ཅན་གྱི་སྨོན་ལམ་བཏང་ནི། ཏེ་འདི་ཚུ་ག་ར་གིས་ར་ད་མནོ་བསམ་ཡང་ཡོད། ཐུགས་རྗེ་ཡང་གནང་། ཕྱག་ལཱ་ཡང་གནང་དོ་སྨོ་ཤིག། ཨ་ནི་བཟུམ་མའི་གསོལཝ་བཏབ་དགོ། ད་དེ་བཟུམ་མའི་སངས་རྒྱས་དེ་གིས་མི་ཚད་པ་སྨོ་ཤིག་ད། ད་སངས་རྒྱས་གཞན་ལེ་ཤ་ཡོད། ད་ནུབ་ཕྱོགས་བདེ་བ་ཅན་ནང་ལུ་ད་ང་བཅས་སངས་རྒྱས་འོད་དཔག་མེད་པས། འོད་དཔག་མེད་པ་ཡོདཔ་སྨོ་ཤིག། ཨ་ནི་ད་ཅི་གོང་དུ་ཞུ་དོ་བཟུམ་སྦེ་ད་ང་བཅས་ར་སངས་རྒྱས་ལུ་དད་པ་ཐུན་མོང་མ་ཡིན་པ་སྐྱེ་དགོ། ད་དེ་བཟུམ་སྦེ་ར་དེ་ལས་རང་གི་མོས་པ་དང་བསྟུན་པའི་གི་ཞིང་ཁམས་དང་འོག་མིན་སྟུག་པོ་བཀོད་པའི་གི་ཞིང་ཁམས་ནང་ལུ་ད་དེ་ལས་སངས་རྒྱས་རྡོ་རྗེ་འཆང་བཞུགས། ཁོང་གི་ཞབས་དྲུང་དུ་སྐྱེ་བ་ལེན་ཏེ་གི་སྦེ་དེ་ལས་ང་ས་དང་ལམ་གྱི་ཡོན་ཏན་ཡོངས་སུ་རྫོགས་པ་སྒྲུབ་སྟེ་གི་སྦེ་སེམས་ཅན་གྱི་དོན་འབད་ནི་མནོ་བའི་གི་མནོ་བསམ་བཏང་སྟེ་གི་སྦེ་ཞིང་ཁམས་དེ་ལུ་འདུན་པ་གཏད་ནི། ད་དེ་བཟུམ་སྦེ་དེ་ལས་ཤར་ཕྱོགས་ཁ་ཐུག་ལུ་ཤར་ཕྱོགས་མངོན་པར་དགའ་བའི་ཞིང་ཁམས་ནང་ལུ་སངས་རྒྱས་རྒྱལ་བ་མི་བསྐྱོད་པ་བཞུགས་ཡོད། ཁོང་གི་ཞབས་དྲུང་དུ་སྐྱེ་བ་ལེན་ཏེ་གི་སྦེ་སེམས་ཅན་གྱི་འགྲོ་དོན་འབད་ནི་མནོ་བའི་གི་མནོ་བསམ། ད་དེ་བཟུམ་སྦེ་དེ་ལས་ང་བཅས་ར་ལྷོ་ཕྱོགས་དཔལ་དང་ལྡན་པའི་གི་ཞིང་ཁམས་ལུ་སངས་རྒྱས་རིན་ཆེན་འབྱུང་གནས་བཞུགས་ཡོད་མནོ་བའི་གི་མནོ་བསམ། ད་དེ་བཟུམ་སྦེ་དེ་ལས་ང་བཅས་ར་བྱང་ཕྱོགས་ལས་རབ་རྫོགས་པའི་གི་ཞིང་ཁམས་ནང་ལུ་སངས་རྒྱས་དོན་ཡོད་གྲུབ་པ་བཞུགས་ཡོད། དེའི་ཞབས་དྲུང་དུ་སྐྱེ་ནི་མནོ་བའི་གི་མནོ་བསམ། ད་དེ་བཟུམ་སྦེ་དེ་ལས་ང་བཅས་ར་ཤར་ཕྱོགས་པོ་ཏ་ལ། བྱང་ཕྱོགས་ལྕང་ལོ་ཅན། ད་ནུབ་ཕྱོགས་ལྷོ་ནུབ་རྔ་ཡབ་གླིང་དེ་ཟངས་མདོག་དཔལ་རི་གི་ཞིང་ཁམས། དགའ་ལྡན་ལ་སོགས་པའི་གི་ཞིང་ཁམས་དེ་ཚུ་ནང་ལུ་དེ་ལས་ད་སངས་རྒྱས་སོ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 ་བཞུགས་ཡོད། ཟངས་མདོག་དཔལ་རིའི་ཞིང་ཁམས་ནང་ཨོ་རྒྱན་གུ་རུ་རིན་པོ་ཆེ་བཞུགས་ཡོད། ང་བཛྲ་གུ་རུ་བགྱང་དོ། ཨོ་རྒྱན་རིན་པོ་ཆེ་ལུ་གསོལཝ་བཏབ། དེ་འབདཝ་ད་ང་ཁག་ཆེ་བའི་གི་དུས་ཚོད་ཨ་ནེམ་ཅིག་ཁར་ཨིན་མས། ད་ང་ཁྱེད་ཞབས་དྲུང་དུ་སྐྱེ་ཚུགསཔ་ཅིག་ཨིན་ཅི་མིན་ཅི་ར་ཐུགས་རྗེས་གཟིགས་དགོ་ཟེར་དོ་བཟུམ་མའི་གི་ད་ང་བཅས་འདུན་པ་རྩེ་གཅིག་ཏུ་མ་ཡེངས་པར་གཏད་ད་པ་ཅིན་ཏེ་ཞིང་ཁམས་དེ་ཚུ་ནང་ལུ་ཏེ་སྐྱེ་ཚུགསཔ་ཨིན་མས། ད་ཨ་ནི་བཟུམ་སྦེ་ད་ཅི་ཞུ་དོ་བཟུམ་སྦེ་ང་བཅས་ར་གིས་འཕོ་བའི་གདམས་ངག་སྦྱང་སྦྱངམ་ཡོད་པ་ཅིན་ཏེ་ཞིང་ཁམས་དེ་ནང་ལུ་ང་བཅས་ར་གིས་དམིགས་པ་གཏད་དེ་གི་སྦེ་དེ་ལས་འཕོ་བ་འགྱོ་ནི། དེ་ལས་ང་བཅས་དཔེ་ཅིག་བཞག་པ་ཅིན་ད་ང་བཅས་ར་བར་དོ་གི་སེམས་ཅན་དེ་ལུ་སྡུག་བསྔལ་འཇིགས་སྐྲག་ཆུ་ནང་དཔག་ཏུ་མེད་པ་ཅིག་བྱུང་། ད་དེ་ལས་ང་བཅས་ར་སྐྱེ་བ་ལེན་ནི་གི་དུས་ཚོད་རན། ཏེ་འོད་ལམ་དེ་ཚུ་འཆར། ཨ་ནི་སྦེ་འོང་མི་གི་གནས་སྐབས་ནང་ལུ་རང་གི་མདུན་གྱི་ནམ་མཁའ་ལུ་སྒོམ་དགོ་རུང་སྒོམ། རང་གི་སྤྱི་བོ་ལུ་སྒོམ་དགོ་རུང་སྒོམ། ད་ཨོ་རྒྱན་རིན་པོ་ཆེ་ལ་སོགས་པ་སངས་རྒྱས་འོད་དཔག་མེད་ལ་སོགས་པ་དེ་ཚུ་སྒོམ་སྟེ་གི་སྦེ་ད་ཨ་ནི་གི་ཐུགས་ཀ་ལུ་དོ་རུང་ང་བཅས་ར་བར་དོ་གི་རྣམ་ཤེས་དེ་དེ་ལས་འདུན་པ་རྩེ་གཅིག་པའི་གི་སྒོ་ལས་དད་པ་མོས་གུས་ཐུན་མོང་མ་ཡིན་པའི་སྒོ་ལས་དེ་ཚུ་གི་ཐུགས་ཀ་ལུ་འཕོ་འགྱོ་བ་ཅིན་ཏེ་དེ་ཚུ་གི་དེ་ལས་ཞིང་ཁམས་ནང་ལུ་ང་བཅས་སྐྱེ་ཚུགས་ཟེར་བ་རེ་ཨིན་ཟེར་ཨིན་མས། ཏེ་གསུངས་ཏེ་ཡོད། ད་དེ་ལས་ང་བཅས་ར་ཆ་ཁྱབ་ཀྱིས་ཡ་ད་ཞིང་ཁམས་དེ་ནང་ལུ་ཕམ་ད་རང་གིས་སྦྱང་བ་ཆུང་མི་གི་དབང་གིས་འབད་མ་ཚུགསཔ་སྨོ། ད་སྨོ་ང་བཅས་འབད་མ་ཚུགསཔ་ཟེར་བ་འདི་རྩ་ལས་ར་མིན་ནུག་པ། ད་ང་བཅས་ར་འབད་ནི་ལས་འབད་ར་འབད་ཚུགས་པ། ཏེ་དེ་འབདཝ་ད་གྲ་སྒྲིག་འདི་རྐྱབ་ར་རྐྱབ་དགོ་པས། ཏེ་དེ་ལས་ག་རི་སྣུམ་འཁོར་བཏང་ནི་མ་ལྷབ་མི་ཅིག་གིས་སྣུམ་འཁོར་ག་ཅི་ལས་ས་ཅི་རུང་བཏང་མི་ཚུགས་པ་སྨོ། དེ་ལས་ང་བཅས་ར་ད་ཨ་ནི་བཟུམ་སྦེ་དེ་ལས་ད་ང་གནམ་གྲུ་བཏང་མི་འབད་ནི་ཨིན་ཟེར་སླབ་ས་ཅི་རུང་ར་ཏེ་གནམ་གྲུ་བཏང་ནི་གི་སྦྱང་བ་མེད་པ་ཅིན་ཏེ་བཏང་མི་ཚུགས། དེ་གིས་མི་ཚད་དེ་ལས་ང་བཅས་ར་ཐ་ན་ལུ་ཇ་བསྐོལ་མ་ཤེས་མི་ཅིག་གིས་མི་ཅིག་གིས་ཇ་བསྐོལ་དགོ་པ་ཅིན་ཇ་ཡང་བསྐོལ་མི་ཚུགས། ཚོད་མ་བཙོ་མི་ཚུགས་སྨོ་ཤིག། ཨ་ནི་བཟུམ་སྦེ་གཙོ་བོ་སྦྱང་བ་འདི་ང་བཅས་ར་ཆ་ཁྱབ་ཨིན། ད་ཏེ་མི་ཚེ་འདི་ནང་ལུ་རྟག་བུ་སྡོད་ནི་མེན་མས་པ། དེ་ལས་ང་བཅས་ད་མགྱོན་ཁྱིམ་ནང་ལུ་མགྱོནམ་འོང་དོ་བཟུམ་སྦེ་ཏེ་དེ་ལས་སོ་ཡི་སོ་ཡི་འགྱོ་དགོ་པས། ད་ང་བཅས་ར་ཁྲོམ་ཁ་ལུ་ཚོང་འདུས་ལུ་དེ་ལས་མི་འདི་ཚུ་འཛོམས་ད་རྟག་བུ་ན་བུ་དེ་ནང་སྡོདཔ་མེན་མས། ཏེ་རང་རང་སོ་སོ་གི་དོན་དག་འདི་སྒྲུབ་བཅུག་སྒྲུབ་བཅུག་ལོག་འགྱོ་དགོ་པས། ད་ང་བཅས་ཡུན་ཐུང་རེ་ཡུན་ཐུང་རེ་དེ་ལས་ང་བཅས་ར་མི་ཡུལ་དཀར་པོ་འདི་ནང་ལུ་ཏེ་ལོག་འགྱོ་ནི་ཨིན་མི་ཅིག་འབད་ནི་འདི་གིས་ཏེ་དེ་ལས་སྡོད་ནི་འདི་དང་འགྱོ་ནི་གཉིས་ལས་ཏེ་འགྱོ་ནི་འདི་གིས་ལཱ་གྲ་སྒྲིག་རྐྱབ་དགོ་འདི་གལ་ཆེ་བ། ད་ཨ་ནི་འགྱོ་ནི་གི་གྲ་སྒྲིག་འདི་མ་རྐྱབ། ད་དེ་ལས་འགྱོ་བའི་སྒང་ལས་ཏེ་ཐག་ཁར་མ་ཚུད་མི་ད་ཨ་ནི་མས། དེ་ནང་ང་བཅས་ར་བར་དོ་ལུ་དེ་ལས་ང་བཅས་ར་གིས་ད་རེ་ར་ར་རྩ་འགེངས་གནང་པ་ཅིན་ང་བཅས་སེམས་སྐྱོ་དགོཔ་ག་ནི་ཡང་མིན་ནུག། གནམ་མེད་ས་མེད་དགའ་དགོ་ང་བཅས་ཆ་ཁྱབ། ད་སྨན་ལྗོངས་འབྲུག་གི་རྒྱལ་ཁབ་འདི་ནང་ལུ་ཨ་ནི་བཟུམ་མའི་གི་དེ་ལས་ང་བཅས་ར་གོ་སྐབས་བཟང་པོ་ཨ་ནི་བཟུམ་ཅིག་ཐོབ་མི་འདི་ཏེ་འཛམ་གླིང་གཞན་ནང་ལུ་ཐོབ་ནི་འདི་གནམ་མེད་ས་མེད་ལཱ་ཁག་ཡོད། ད་དེ་ཚུ་ཏེ་ཞུ་ནི་གནམ་མེད་ས་མེད་ཁག་སྟེ་མས། ད་གཞན་དང་གཞན་གྱི་དཀའ་ངལ་ཚུ་ལུ་བལྟཝ་ད་འདི་ང་བཅས་གནམ་མེད་ས་མེད་ཀྱི་ཉམས་དགའ་ཏོག་ཏོ་གནམ་མེད་ས་མེད་ཨིན། ད་དེ་ལས་ང་བཅས་ར་ཆ་ཁྱབ་ཀྱིས་ཡ་ད་ཡར་གོང་ཐོན་དོ་བཟུམ་སྦེ་དེ་ལས་ང་བཅས་ར་འཁོར་བའི་གནས་རིས་འདི་ནང་ལུ་སྐྱེ་བ་ལེན་དགོ་ས་ཅི་རུང་ར་དེ་ལས་སྐྱེ་བ་གཅིག་དང་གཅིག་གིས་དེ་ལས་ལེན་ལེན་པ་གིས་སེམས་ཅན་ལུ་ཕན་ཡོན་མི་ཐོགས། ད་རང་ལུ་གོ་སྐབས་ལེགས་ཤོམ་མེད་ག་ནི་ཡང་མིན་འདུག་སྨོ་ཤིག། ད་ང་བཅས་ར་བསོད་ནམས་ཅན་ཅིག་ལུ་སྐྱེ་ཚུགས་པའི་གི་དེ་ལས་དོན་དག་འདི་ཚུ་ང་བཅས་ར་གི་སེམས་ཁ་ལུ་བསྐྱེད་དེ་གི་སྦེ་ཏེ་སྨོན་ལམ་ཡང་ནས་ཡང་དུ་བཏབ་སྟེ་གི་སྦེ་སྐྱེ་བ་ལེགས་ཤོམ་ལེན་དགོ་པས་པ། ད་སྨོན་ལམ་བཏབ་པ་གིས་མི་བཏུབ་སྟེ། ད་ང་བཅས་ར་གིས་ད་མི་ཡུལ་དཀར་པོ་ལུ་སྡོད་པའི་གི་གནས་སྐབས་ནང་ལུ་དེ་གི་སྐྱེ་བ་ཧེ་མ་ལས་ཧེ་མ་ཚེ་རབས་ལས་ཚེ་རབས་ཀྱི་བར་ན་ཁོ་ལུ་ད་ང་བཅས་ར་ཆ་ཁྱབ་ཀྱིས་སྡིག་པ་ཡང་བསགས་བསགསཔ་འོང་། དགེ་བ་ཡང་སྒྲུབ་སྒྲུབ་འོང་། ད་ཨ་ནི་འབདཝ་ད་ང་བཅས་ར་གིས་ད་དགེ་བ་སྒྲུབ་སྒྲུབ་པའི་གི་དགེ་བའི་རྩ་བ་འདི་ཚུ་ཨ་ནི་ང་བཅས་ར་ཆ་ཁྱབ་སྐྱེ་བ་ལེགས་ཤོམ་ལེན་ནི་གི་ཆེད་དུ་ལུ་ད་ཨ་ནི་ནང་ལུ་ཕན་ཐོགས་པའི་གི་ཆ་རོགས་འབད་འོང་ནི་གི་སྨོན་ལམ་བཏབ། སྡིག་པ་བསགས་བསགསཔ་ཡོད་པ་ཅིན་ཨ་ནི་ཚུ་དེ་ལས་ང་བཅས་ར་གིས་བླ་མ་དཀོན་མཆོག་གི་སྤྱན་སྔར་ལུ་བཤགས་པ་ཕུལ། ད་ཨ་ནི་འབདཝ་ད་ལུ་དེ་ལས་ང་རང་གི་སྐྱེ་བ་ལེན་ཐངས་འདི་འགྲོ་བ་རིགས་དྲུག་གི་སེམས་ཅན་ག་ར་ལུ་ཕན་ཐོགས་ཚུགས་པའི་གི་དོན་འབད་ནི་གི་ཆེད་དུ་ལུ་དེ་ལས་མི་གཅིག་དང་གཅིག་གིས་འབད་མི་ཚུགས་སྨོ་ཤིག། ད་ང་བཅས་ར་འཁོར་ལོས་སྒྱུར་བའི་རྒྱལ་པོ་ལྟ་བུ། ཆོས་ལྡན་གྱི་རྒྱལ་པོ་ལྟ་བུ། ད་དེ་བཟུམ་སྦེ་བྲམ་ཟེའི་རིགས་ཤིང་སཱ་ལ་ཆེན་པོ་བཟུམ་རིགས་མཐོ་དྲགས་དེ་ལས་ཡང་ཅིན་དེ་ལས་ང་བཅས་ར་ཆོས་དང་ལྡན་པའི་ཆོས་ཀྱི་བྱང་ཆུབ་སེམས་དཔའི་གི་སྲས་ལུ་སྐྱེ་ནི། ཡང་ན་བླ་མ་གྲུབ་ཐོབ་སྦོམ་གྱི་སྲས་སྦེ་སྐྱེ་ནི་དེ་ལས་ང་བཅས་ར། ཡང་ན་ཆོས་བརྒྱུད་དྲི་མ་མེད་པ་འཛིན་པའི་གི་ཏེ་རིགས་འབྱོར་པ་ཅན་གྱི་རིགས་ལུ་སྐྱེ་ནི། ཏེ་དོན་ངོ་མ་ལུ་སོ་ད་ང་བཅས་སྐྱེ་བ་ལེན་ཏེ་གི་སྦེ་འབད་ནི་ལེགས་ཤོམ་ལེན་དགོ་པའི་དོན་དེ་ར་རང་ཡང་བདེ་ཏོག་ཏོ་དགོ་པའི་ཁར་ལུ་རོགས་ཡང་བདེ་ཏོག་ཏོ་བཟོ་སྟེ་གི་སྦེ་རང་གིས་ད་དེ་ལས་ཆོས་འབད་ནི་གི་འཕྲོ་འདི་ཐོབ་ཞིན་ན་ད་དེ་ར་ང་བཅས་ར་ཆ་ཁྱབ་འཁོར་བའི་སྡུག་བསྔལ་ལས་ཐར་ནི་གི་དོན་ལུ་འབད་དོ་བ། ད་ཨ་ནི་འབད་ནི་གི་ཕ་མ་ཆོས་ལུགས་དད་པ་ཅན་རྒྱུ་ནོར་ཡོད་པའི་གི་རིགས་ཚུ་ལུ་སྐྱེ་བ་ལེན་ཏེ་ད་རྒྱུ་ནོར་ཡོད་པའི་རིགས་ལུ་སྐྱེ་ར་སྐྱེ་དགོ། ཏེ་ང་བཅས་འབྱོར་པ་མེད་པ་ཅིན་ཏེ་ག་ནི་གིས་སྐྱོན་ཐག་ཐག་འབད་ཞིན་ན་དཀའ་ངལ་འདུག་མེན་ན། ཆོས་སྒྲུབ་པའི་མཐུན་རྐྱེན་ཅིག་ར་འབྱོར་མ་ཚུགས་པར་ལཱ་ཁག་ཡོད། ཏེ་དེ་ལས་ད་ཨ་ནི་འབད་ནི་དེ་གིས་ད་ཕ་མ་ཆོས་ལུ་དད་པ་ཡོད་མི་འབྱོར་པ་དང་ལྡན་པའི་རིགས་ལུ་སྐྱེ་རིགས་ཀྱི་སྦེ་བསྟན་པ་དང་སེམས་ཅན་གྱི་དོན་འབད་ཚུགས་པའི་གི་སྐྱེས་བུ་དམ་པ་བསོད་ནམས་ཅན་ཅིག་གི་ལུས་ཅིག་ཨིན་ཅི་མིན་ཅི་ལེན་དགོཔ་གལ་ཆེ་མནོ་བའི་གི་འདུན་པ་འདི་ང་བཅས་ར་གིས་རྩེ་གཅིག་ཏུ་གཏད་ཞིན་ན་འབད་བ་ཅིན་རང་གི་དོན་ལུ་གཙོ་བོ་བཏོན་ཏེ་གི་སྦེ་འདུན་མ་གཏད་པ་ཅིན་ཏེ་འགྲུབ་མི་ཚུགས་སྨོ། ང་བཅས་ར་ག་ཏེ་ར་འབད་ས་ཅི་རུང་ཏེ་ང་བཅས་ར་ག་ར་གིས་ར་ཤེས་ས་ཨིན། ཀུན་ལུ་ཕན་པའི་གི་དེ་ལས་འདུན་པ་གཏད། དེ་སྒྲུབ་ནི་གི་ཆེད་དུ་ལུ་བླ་མ་དཀོན་མཆོག་ལུ་དད་པ་རྩེ་གཅིག་ཏུ་བསྐྱེད་དེ་གི་སྦེ་འབད་བ་ཅིན་ཏེ་དེ་སྒྲུབ་ར་སྒྲུབ་ཚུགས། ད་ཨ་ནི་ལས་འབད་འབད་ཞིན་ན་ང་བཅས་ར་འདུན་པ་རྣམ་པར་དག་པའི་གི་ཐོག་ལས་ད་མ་ཡི་མངལ་ནང་ལུ་འཛུལ་དགོཔ་ཨིན། ད་མ་ཡི་མངལ་ལས་ཁ་ཙ་ཁ་ཉིནམ་ལས་ཞུ་དོ་བཟུམ་སྦེ་དེ་ལས་ལྷ་ཡི་གཞལ་ཡས་ཁང་ལུ་བྱིན་གྱིས་བརླབ་དགོ། ང་བཅས་ར་ཆ་ཁྱབ་ཀྱིས་དེ་ལས་ད་ཡི་དམ་གྱི་ལྷ་ཡི་གཞལ་ཡས་ཁང་། ད་དེ་བཟུམ་སྦེ་དེ་ལས་ཕྱོགས་བཅུའི་རྒྱལ་བ་སྲས་དང་བཅས་པ་ཚུ་དང་ཡི་དམ་གྱི་ལྷ་དེ་དག་ཐམས་ཅད་ཀྱིས་རང་ལུ་དེ་ལས་སྐུ་གསུང་ཐུགས་ཀྱི་བྱིན་གྱིས་བརླབས། ད་རང་ཉིད་ལྷ་ཡི་གཞལ་ཡས་ཁང་གི་ནང་དུ་ལུ་ཏེ་འཛུལ་བའི་སྒང་ལས་ཏེ་རང་ཡང་དེ་ལས་ལྷ་ཡི་ལུས་སྦེ་དེ་ལས་ད་སངས་རྒྱས་དང་བྱང་ཆུབ་སེམས་དཔའི་སྐུ་གཟུགས་ཡང་ན་ལྷ་ཡི་ལུས་སྦེ་ཏེ་དེ་ལས་དམིགས་པ་གསལ་ཏེ་གི་སྦེ་འབད་བ་ཅིན་ཏེ་ང་བཅས་ར་ཆ་ཁྱབ་སྐྱེ་བ་ལེགས་ཤོམ་ལེན་ཏེ་གི་སྦེ་བསྟན་པ་དང་སེམས་ཅན་ལུ་ཕན་ཐོགསཔ་ཨིན་མས། ད་ད་ལྟོ་ཞུ་དོ་བཟུམ་སྦེ་ར་དེ་ལས་ང་བཅས་ར་ཨའི་དང་ཨ་པ་གཉིས་སྐྱེ་བ་ལེན་སའི་རང་གི་ཕ་མ་གཉིས་འདི་ཏེ་དེ་ལས་ཡི་དམ་གྱི་ལྷ་འཕགས་པ་ཐུགས་རྗེ་ཆེན་པོ་ལ་སོགས་པ་ཡབ་ཡུམ་ལུ་སྒོམ་ཞིན་ན་ད་ཨ་ནི་གི་ནང་ན་ལས་ང་བཅས་ར་གིས་དབང་དང་གདམས་ངག་འདི་ཚུ་ཞུ་ནི་ཨིན་མནོ་བའི་གི་མནོ་བསམ་བཏང་སྟེ་གི་སྦེ་དེ་ལས་མོས་གུས་དཔག་ཏུ་མེད་པ་བསྐྱེད་དེ་གི་སྦེ་དེ་ལས་ཏེ་མངལ་ལུ་ཞུགས་ཤར་བ་ཅིན་ཨིན་ཅི་མིན་ཅི་ར་དེ་ལས་ཏེ་བསོད་ནམས་ཅན་གྱི་རིགས་ལུ་ངེས་པར་དུ་སྐྱེ་ཚུགས་ཟེརཝ་ཨིན་པས། ད་ཨ་ནི་འབད་ནི་འདི་གིས་ད་ང་བཅས་ར་གིས་སྨོན་ལམ་རྣམ་པར་དག་པའི་གི་མཚམས་སྦྱར་འདི་གལ་ཆེ་དྲགས། ཏེ་དེའི་ནང་ཁོ་ན་ལས་ད་ང་བཅས་ར་ནང་པ་སངས་རྒྱས་པའི་གི་ཆོས་ཀྱི་སྙིང་པོ་འདི་བསམ་པ་བཟང་ནི་འདི་ཨིན་སྨོ། ཨ་ནི་ང་བཅས་ཀྱིས་ནམ་ར་འབད་ས་ཅི་རུང་ག་ལུ་ར་འབད་ས་ཅི་རུང་དེ་ལས་ང་བཅས་ར་གིས་བསམ་པ་བཟང་པོའི་གི་ཐོག་ལས་ཏེ་བསམ་པ་བཟང་པོའི་གི་མི་དེ་གི་རྒྱུད་ལུ་བྱམས་སྙིང་རྗེ་ཡོད་སྨོ། བརྩེ་བ་ཡོད་དེ། ད་ཨ་ནི་འབད་ནི་འདི་གིས་སེམས་ཅན་གཞན་ལུ་ཕན་ཐོགས་ནི་གི་ཆེད་དུ་གཞན་ལུ་བརྩེ་བ་བསྐྱེད་དེ་གི་སྦེ་དེ་ལས་སེམས་ཅན་གཞན་སྤྱིར་བཏང་གི་སྡུག་བསྔལ་མྱོང་སྡོད་མི་བར་དོ་ལུ་འཁྱམས་ཏེ་གི་སྦེ་བར་དོ་གི་སྡུག་བསྔལ་དཔག་ཏུ་མེད་པ་མྱོང་སྡོད་མི་ཚུ་ལུ་སྙིང་རྗེ་སྟེ་གི་སྦེ་དེ་ལས་ཨ་ནི་བཟུམ་མའི་གི་སེམས་ཅན་དེ་ཚུ་ང་གིས་དེ་བཟུམ་མའི་གི་སྡུག་བསྔལ་ལས་ཡར་འདྲེན་ཚུགསཔ་ཅིག་ཨིན་ཅི་མིན་ཅི་ར་འབད་ནི་ཨིན། ཏེ་དེ་འདྲེན་པ་དང་བཅས་པ་ལུ་ང་ར་གོ་སྐབས་ལེགས་ཤོམ་ཅིག་ཐོབ་དགོ་པས། ད་ཨ་ནི་འབད་ནི་འདི་གིས་ང་ཕ་མ་ཆོས་ལྡན་གྱི་བུ་ཚུ་ཅིག་ལུ་སྐྱེས་ཞིན་ན་ཏེ་ང་གིས་སེམས་ཅན་སྡུག་བསྔལ་མྱོང་སྡོད་མི་དཔག་ཏུ་མེད་པ་ཡོད་མི་ཚུ་ལུ་ཕན་ཐོགས་ཚུགསཔ་འབད་ནི་ཨིན་ཟེར་བའི་གི་བསམ་པ་བཟང་པོ་གི་འདུན་པ་འདི་ཏེ་གནམ་མེད་ས་མེད་ཀྱི་གལ་ཆེ་དྲགས་ཨིན་མས་པ། དེ་ལས་ཏེ་དེ་ཁར་ལུ་ཅིག་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་རྒྱུད་ལུ་ཏེ་ད་ང་བཅས་ར་གིས་ང་རྒྱལ་ཕྲག་དོག་མེད་པའི་རོགས་ལུ་དག་སྣང་གི་སེམས་འདི་དགོ་པས། དེ་ལས་ང་བཅས་ག་ལུ་ར་འབད་ས་ཅིག་ཏུ་ལེགས་ཤོམ་ཨིན་མི་གི་མནོ་བསམ་བཏང་། ད་བྱང་ཉེས་ཅིག་སྦེ་མཐོང་དེ་ང་ར་རྒྱུད་ལུ་སྐྱོན་ཡོད་ནི་འདི་གིས་རོགས་བྱང་ཉེས་སྦེ་མཐོང་མི་ཕི་འདི་ལེགས་ཤོམ་ཨིན་མནོ་བའི་གི་མནོ་བསམ་བཏང་། རོགས་ལུ་སྐུར་འདེབས་ཕྲག་དོག་ཟུར་ཟ་ཨ་ནི་ཚུ་མ་འབད་བར་དག་སྣང་སྦྱང་ནི་འདི་གལ་ཆེ་དྲགས་ཨིན། ཨ་ནི་འབད་འབད་ནི་འདི་གིས་སྲིད་པ་བར་དོ་ལུ་མངལ་སྒོ་བསྡམས་མི་གི་སྐབས་ལུ་ཡང་ང་བཅས་ར་གིས་ད་དག་སྣང་མི་དགོ། སྲིད་པ་བར་དོ་ལུ་དེ་ལས་ང་བཅས་ར་ཆ་ཁྱབ་ཀྱིས་དེ་ལས་མངལ་སྒོ་བསྡམས་པའི་གི་སྐབས་ལུ་རང་གི་རྒྱུད་ལུ་དག་སྣང་འདི་མེད་པ་ཅིན་ཏེ་ཕ་མ་གཉིས་ད་ཆགས་པའི་སྦྱོར་བ་བྱེད་པའི་གི་གནས་སུ་ལུ་ཏེ་ཡི་དམ་གྱི་ལྷ་སྦེ་སྒོམ་མི་ཚུགས། དེ་ནང་ཞུགས་ཏེ་གི་སྦེ་ཏེ་དེ་ལས་ང་བཅས་ར་གཞལ་མེད་ཁང་ནང་ལུ་འཛུལ་ཏེ་གི་སྦེ་ད་དེ་ལས་ཕ་མ་ཡབ་ཡུམ་གཉིས་ཡི་དམ་གྱི་ལྷ་རུ་གསལ། དེ་ལས་བྱིན་རླབས་ཤིག་ཞུ་ནི་ཨིན་མནོ་སྟེ་འཛུལ་མི་ཚུགས། ཡར་གོང་ལས་ཐོན་དོ་བཟུམ་སྦེ་དེ་ལས་ད་ཕོ་ལུ་སྐྱེ་ནི་ཨིན་པ་ཅིན་དེ་ལས་ང་བཅས་ར་ཨའི་འདི་ལུ་ཕྲག་དོག་མི་སེར་སྐྱེས་ཏེ་གི་སྦེ་དེ་ལུ་སྡང་། མོ་ལུ་སྐྱེ་ནི་ཨིན་པ་ཅིན་ཏེ་ཕ་འདི་ལུ་ཨ་ནི་སྦེ་འབད་སྦེ་ཏེ་ང་བཅས་ར་གི་ཆགས་སྡང་གི་སེམས་འདི་གིས་སྦེ་ཏེ་འཛུལཝ་ཨིན་མས་པ། དེ་ལས་ང་བཅས་ར་ད་ཨ་ནི་ང་བཅས་དག་སྣང་སྦྱང་ནི་འདི་གལ་ཆེ་དྲགས་ད་རེས་འདི་ར། ཏེ་དོན་ངོ་མ་ལུ་ང་བཅས་ཡར་སྐྱེ་མི་མར་སྐྱེ་མི་ང་བཅས་སེམས་འདི་མེན་པ་ཤིག། ད་ཨ་ནི་འབདཝ་ད་དེ་ལས་ཡར་ལྟ་འགྱོ་དགོ་པ་ཅིན་དག་སྣང་མི་དགོ། ཏེ་ང་བཅས་ དུས་དང་རྣམ་པ་ཀུན་ཏུ་མ་ཎི་བྱ་བ་མ་བགྱང་ས་ཅིག་རུང་འཕགས་པ་སྤྱན་རས་གཟིགས་སྒོམ། ང་བཅས་ར་ཆ་ཁྱབ་བཛྲ་གུ་རུ་ཅིག་བགྱངམ་ད་ཨོ་རྒྱན་རིན་པོ་ཆེ་སྒོམ་གསོལཝ་བཏབ། ད་དེ་བཟུམ་སྦེ་དེ་ལས་ཨ་མི་དེ་ཝ་བགྱངམ་ད་སངས་རྒྱས་འོད་དཔག་མེད་སྒོམ་གསོལཝ་བཏབ། ད་ཨ་ནི་བཟུམ་སྦེ་ར་རྗེ་བཙུན་སྒྲོལ་མ་དཔལ་རྡོ་རྗེ་སེམས་དཔའ་ལ་སོགས་པ་ད་ང་བཅས་ར་ལྷ་བསམ་གྱིས་མི་ཁྱབ་པ་འདུག་སྨོ། ད་ཨ་ནི་ཚུ་སྒོམ་སྟེ་གི་གསོལཝ་བཏབ་དགོ་པས། ང་བཅས་ར་གི་སེམས་ལུ་སྦྱང་བ་དགོ་པས་པ། དེ་ལས་ང་བཅས་ར་ད་ཨ་ནི་སྦྱང་བ་འདི་མེད་པ་ཅིན་ཏེ་ཁ་ལས་ཨོཾ་མ་ཎི་པདྨེ་ཧཱུྃ་ཨོཾ་མ་ཎི་པདྨེ་ཧཱུྃ་ཟེར་སླབ་སྡོད། ཏེ་དེ་ལས་སོ་སོ་གི་བར་ན་ཁོ་རྐྱེན་ཅིག་བྱུངམ་ཅིག་ཏེ་ང་བཅས་ར་གི་སེམས་འདི་ནང་ལུ་འཕྲོ་ལིང་བཏང་འོངམ་ཅིག་ག་ར་བརྗེད་པའི་ཤོར་རུང་ཕྲང་ཕྲང་བཅུད་ག་ར་བདུད་རྩི་ཟ་ནི་འདི་ག་སྦེ་འགྱོ་ཡི་མེན་ན་ང་བཅས་ར། ད་ཨ་ནི་ཚུ་ང་བཅས་ར་གིས་ད་སྦྱང་བ་འབད་མ་ཚུགས་པའི་གི་ལོ་རྒྱུས་ཨིན་མས་པ། ཏེ་སྦྱང་བ་འབད་བ་ཅིན་དེ་ཚུ་དང་པ་དང་པ་ར་ཏེ་སྐྱོན་ཨིནམ་ཤེས་ང་བཅས་ར་གིས་རྩི་ཟ་ནི་འདི་སྨོ། ད་དེ་ལས་སྐྱོན་འདི་མར་ཕབ་རྐྱབ་ནི་འདི་གིས་ད་དང་པ་གནམ་མེད་ས་མེད་འབད་མི་ཚུགས་པས། ཏེ་འདི་གིས་འདི་གིས་ད་དེ་ལས་ཨ་ཙི་རེ་བཟོད་ཚུགས། ཏེ་སྦྱང་བ་འབད་འབད་ར་དེ་ལས་ཚར་གཅིག་བ་ཚར་གཅིག་ཏེ་ཡུདཔ་ཅིག་ཁ་ལས་དེ་ལས་བཟོད་པ་ལེགས་ཤོམ་སྒོམ་ཚུགསཔ་འགྱོ། ཏེ་ཡུདཔ་ཅིག་ཁ་ལས་བཟོད་པ་སྒོམ་པ་གིས་མ་གཏོགས་རང་ལུ་ཨ་ནི་བཟུམ་སྦེ་འབད་འོང་མི་གི་མི་འདི་ལུ་ཏེ་རང་བཞིན་གྱིས་ཕར་ད་སྙིང་རྗེ་སྐྱེ་ཚུགསཔ་འགྱོ་སྦེ་འབད་དགོ་པས་པ་ཏེ། ད་ཨ་ནི་ཚུ་གི་སྦྱང་བ་འདི་ད་ལྟོ་ང་བཅས་ར་ཚུ་གིས་འབད་དགོ་པས། ཏེ་ད་ལྟོ་ང་བཅས་ར་གི་ཉོན་མོངས་པ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་འདི་གི་ཐོག་ལུ་རྩ་ལས་ར་ཕར་ད་བསྒྱུར་བཅོས་མ་བཏང་མི་གི་ཆོས་འབད་ཡི་ཟེར་མི་དཔེ་ཆ་ལྟ་ཡི་སྒོམ་རྐྱབ་ཡི། ང་མ་ཎི་བགྱང་དོ། བཛྲ་གུ་རུ་བགྱང་དོ། ང་ཕྱག་འཚལ་ཕྱག་ཨ་ནེམ་ཅིག་ཐོན་ཟེར། ང་སྐོར་ར་རྐྱབ་སྐོར་ར་ཨ་ནེམ་ཅིག་ཐོན་ཟེར། ང་གནས་སྐོར་རྐྱབ་རྒྱ་གར་རྡོ་རྗེ་གདན་ལུ་ཚར་ཨ་ནེམ་ཅིག་ལྷོད་ཟེར། ང་ཡར་ལྷ་ས་ལྷོད་ཟེར། ག་ཏེ་ལྷོད་ཟེར་ཟེར་ས་ཅི་རུང་ག་དེ་སྦེ་ར་སླབ་ས་ཅི་རུང་ཏེ་དེ་ལས་ཨ་ནི་ང་བཅས་ར་འདྲེ་ངོ་མ་འདི་ནང་ན་ཁོ་ན་སྡོད་ཞིནམ་ལས་ཏེ་འདྲེ་འདི་གིས་འདྲེ་འདི་རྩ་ལས་ར་བཅོ་ཁ་མ་རྐྱབ་པ་ཅིན་འདྲེ་འདི་ནམ་ཅིག་ཟེར་ན་ཁོ་རྐྱེན་དང་ཕྱད་པའི་ཚེ་གནོད་ཐོན་ཐོན། ཏེ་ཚེ་ད་རེས་གནོད་པ་མ་ཚད་ཚེ་ཕྱི་མ་ལུ་ཡང་གནོད་མི་དགོ་ཤིག། བར་དོ་ལུ་ག་དེ་སྦེ་གནོད་དེ་ང་བཅས་ཆ་ཁྱབ་བར་དོ་གི་འཇིགས་སྐྲག་འཁྲུལ་སྣང་འདི་ཚུ་ཆ་མཉམ་སེམས་ལས་ཤར་འོང་མི་མེན་ན། ཁ་ཙ་ཞུ་དོ་བཟུམ་ཨིན། དེ་ལས་ང་བཅས་ལྕགས་སྲེག་ས་གཞི་སུ་ཡིས་བྱས། མོ་ཚོགས་འདི་དག་ཅི་ལས་བྱུང་། འདི་དག་འདི་དག་ཐམས་ཅད་ཀྱང་། འདི་སེམས་ཡིན་པར་ཐུབ་པས་གསུངས་ཟེར། ཏེ་དེ་ལས་ང་བཅས་ར་རྒྱལ་སྲས་ཞི་བ་ལྷས་ཕར་སྤྱོད་འཇུག་ནང་གསུངས་བཞག་དོ་བཟུམ་ར་ཨིན། ད་ཨ་ནི་འབདཝ་ད་ང་བཅས་ར་ཆོས་ག་ཅི་སྒྲུབ་དགོ་སྒྲུབ་ག་ཅི་འབད་དགོ་རུང་འབད་རང་གི་སེམས་ལུ་བྱམས་སྙིང་རྗེ་བྱང་ཆུབ་ཀྱི་སེམས་འདི་ཡོད་དགོ། བྱམས་སྙིང་རྗེ་བྱང་ཆུབ་ཀྱི་སེམས་འདི་གིས་དེ་ལས་ང་བཅས་ར་གི་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་འདི་ཚུ་འདུལ་དགོ། ཏེ་དེ་འདུལ་མ་ཚུགས་པ་ཅིན་གཞན་བཏུལ་དོ་གི་དོན་དག་ག་ནི་མེད། ད་ཨ་ནི་འབད་ནི་འདི་དེ་ལས་ཕར་སྤྱོད་འཇུག་ནང་ལས་གསུངས་དོ་བཟུམ་ར་ཨིན། ཏེ་ང་བཅས་ར་ཆ་ཁྱབ་ཀྱིས་དེ་ལས་ད་གཞན་ཕན་གྱི་སེམས་འདི་སྐྱེ་མ་ཚུགས། ཁོང་ཁྲོ་འདི་ལངམ་ལང་ས་སྡོད་པ་ཅིན་ཁོ་ནི་དམ་ཅན་ཨིན། ཁོ་དང་ང་མི་མཐུན། ཁོ་རྩ་མེད་ཅིག་བཟོ་དགོ་པས། ཁོ་ས་གོ་འདི་ནང་མེདཔ་བཟོ་དགོ་པས། ཁོ་ལུ་གོ་སྐབས་ག་ནི་མ་ཐོབ་བཟོ་དགོ་པས་མནོ་འབད་བ་ཅིན་ཏེ་རྩ་ལས་ར་འབད་མི་ཚུགས་ཟེར་གསུངས་འདུག་མེན་ན། ས་སྟེང་ཐམས་ཅད་བཀོད་འོག་ཏུ། དེ་ཉིད་བཀོ་ཡིས་ག་ལ་ལང་ཟེར་གསུངས་འདུག་མེན་ན། ངེའི་རྐངམ་ལུ་རྩང་སོབ་ནི་མེད། ང་འགྱོ་སའི་ས་གོ་ནང་ཕར་ས་སྟེང་ག་ར་དེ་ལས་ཀོཝ་གིས་བཀབ་ཞིན་ན་སྦེ་བཞག་འགྱོ་བ་ཅིན་རྐངམ་རྩང་མི་སོབ་ནི་མས་ཟེར་བ་ཅིན་ཏེ་དེ་བཟུམ་མའི་གི་ཀོཝ་ར་མི་ཐོབ་ཟེར་མས་སྨོ། ལཱ་ཡང་འབད་མི་ཚུགས་སྨོ། ཏེ་ག་ཅི་ལུ་དྲག་ག་ཟེར་བ་ཅིན་ལྷམ་མཐིལ་ཙམ་གྱི་ཀོ་ཡིས་ནི། ས་སྟེང་ཐམས་ཅད་གཡོགས་དང་མཚུངས་ཟེར་གསུངས་འདུག་སྨོ། རང་གི་རྐངམ་ལྷམ་ཅིག་བཙུགས་ཤེས་པ་ཅིན་ས་སྟེང་ཀོཝ་གིས་སྤུབ་པ་བས་ལྷགཔ་སྦེ་དེ་ལས་བདེ་ཏོག་ཏོ་ཨིན། ད་དེའི་དོན་དག་འདི་ག་ཅི་སྨོ་ཟེར་བ་ཅིན་ངེའི་དགྲ་འདི་ཚུ་ཆ་མཉམ་རྩ་མེད་བཟོ་ཞིན་ན་ང་དགའ་ཏོག་ཏོ་སྐྱིད་ཏོང་ཏོ་སྦེ་འགྱོ་དགོ་པས་ཟེར་བ་ཅིན་འབད་མི་ཚུགས་ཟེར་མས་དེ་ལས། ད་ག་ཅི་འབད་དགོཔ་སྨོ་ཟེར་བ་ཅིན་རང་གི་ནང་ཁོག་ནང་དགྲ་སྦེ་འཛིན་མི་གི་སེམས་མ་རུངས་པ་ཅིག་འདུག། ཞེ་སྡང་གི་སེམས་ཅིག། ཁོང་ཁྲོ་བའི་སེམས་ཅིག། ཨ་ནི་བཏུལ་འབད་ཞིན་ན་བྱམས་སྙིང་རྗེ་ཅིག་སྒོམ་སྟེ་དགྲ་ག་ར་བཟོ་བ་གིས་མ་ཚད་ཞི་བདེ་གནམ་མེད་ས་མེད་ཐོབ་ཟེར་མས། དེ་ཨིན་ན་མེན་ན་ད་རེས་ནངས་པ་འཛམ་བུ་གླིང་ནང་ཧ་ཤི་ད་ད་འཛམ་བུ་གླིང་གི་རྒྱལ་ཁབ་སྟོབས་ཅན་ཚན་རིག་གྲུབ་ཐོབ་མཁས་དྲགས་འདི་ཚུ་ད་གཞན་རྩ་མེད་བཏང་ཞིན་ན་གཞན་གྱིས་ཁོང་བྱམས་བརྩེ་རྐྱབ་མ་ཚུགསཔ་བཟོ་ཞིན་ན་ག་ར་གིས་ད་ལས་ཁོང་སྡོད་གེ་མནོ་འབད་མི་འདུག་མེན་ན། དེ་ལས་ད་དེ་འབདཝ་ད་ཉན་མི་བཏུབ་པས་མེན་ན། དེ་ལས་ང་བཅས་འབད་མི་ཚུགས་པས་མེན་ན། དེ་ལས་ང་བཅས་དེ་ཚུ་དེ་ཚུ་གིས་དགྲ་འདུལ་ཅིག་རྐྱབ། ད་དེ་ཚུ་དེ་ཚུ་གིས་མ་ཉན་མ་འོང་མི་ག་དེ་ག་དེ་སྦེ་འདུག། ད་ཨ་ཙི་མེན་ད་རེས་ནངས་པ་འཛམ་གླིང་དམག་ཆེན་གསུམ་པ་ནང་ཐུག་ནི་གི་ཉེན་ཁ་ལེ་ཤ་ཐོན་དོ་མེན་ན། དེ་ལས་ང་བཅས་ད་ཨ་ནི་འབདཝ་ད་དགྲ་རྩ་མེད་བཏང་དགོ་པ་ཅིན་དུས་ནམ་ཡང་བཏང་མི་ཚུགས་ས། ཨ་ནི་རང་གི་ནང་ཁོག་ནང་གི་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་རྩ་མེད་བཏང་པ་ཅིན་ཕྱི་རོལ་གྱི་དགྲ་མ་གཞི་ལས་ར་དེ་ལས་རང་གི་དགྲ་སྦེ་མ་འཛིན་པ་ཅིན་ཏེ་དེ་ལས་དགྲ་རྩ་མེད་འགྱོཝ་མས་པ། ད་ཨ་ནི་འབདཝ་ད་ང་བཅས་མར་མངལ་སྒོ་བསྡམ་པའི་གི་སྐབས་ཨིན་རུང་ཡར་ཞིང་ཁམས་དང་ཁ་རྐྱབ་ནི་གི་དུས་ཚོད་ནང་ཨིན་རུང་ག་ཅི་ཨིན་ས་ཅི་རུང་ཨ་ནི་རང་གི་སེམས་ལུ་དད་པ་མོས་གུས་དག་སྣང་འདི་གནམ་མེད་ས་མེད་གལ་ཆེ་དྲགས་ཨིན། ད་ཨ་ནི་འབདཝ་ད་ག་ར་གིས་ཐུགས་ལུ་ལེགས་ཤོམ་སྦེ་བསྣམ་གནང་ཟེར་ཞུ་དོ། བཀའ་དྲིན་ཆེ།